ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܗܡܙܡܢ ܕܚܝ̈ܐ، ܝܢ ܠܚܡܐ ܕܚܝ̈ܐ ܓܘ ܚܝܘܬܢ ܝܘܡܢܝܬܐ. ܐܚܘܢܘ̈ܬܝ، ܐܕܝܘܡ ܒܗܡܙܡܚ ܒܣ ܕܕܐܟܝ ܩܪܒܢܚ ܐܢܫ̈ܐ ܡܢܢ، ܩܪܒܢܚ ܐܢܫ̈ܐ ܠܡܪܢ ܒܚܕܐ ܐܘܪܚܐ ܪܒܐ ܦܫܝܛܬܐ. ܘܕܐܟܝ ܫܒܩܚ ܚܙܐ ܠܗ ܡܪܢ ܓܘ ܚܝܘܬܢ، ܘܡܚܒܝ ܠܗ ܡܪܢ ܐܘܪܚܐ ܕܝܢ ܙܐ. ܡܢܝܚܬܐ ܕܒܪܢܫܐ ܝܠܗ ܪܒܐ ܐܢܢܩܝܬܐ ܓܘ ܕܐܢܝ ܝܘܡܢ̈ܐ ܙܚܡܬ ܕܝܘܚ ܥܒܪܐ ܓܘܗ. ܒܚܙܝܐ ܝܘܚ ܪܒܐ ܥܣܩܘܝܬ̈ܐ ܝܢ ܬܘܪܩܠܐ ܝܢ ܐܢܫ̈ܐ ܣܩܝܕ̈ܐ، ܢܦܝܠܐ ܒdepression، كآبة. ܡܘ ܡܨܚ ܥܒܕܚ ܩܐ ܕܐܢܝ ܐܢܫ̈ܐ؟ ܐܠܐ ܕܝܗܒܚ ܠܗܘܢ ܗܡܙܡܢ ܕܚܝ̈ܐ ܩܕ ܡܢܝܚܝ ܡܢ ܟܟܚܝܗܝ ܘܝܗܒܚ ܠܗܘܢ ܗܝܒܝ ܘܡܙܝܕܚ ܠܗܘܢ ܗܝܡܢܘܬܐ ܒܡܪܢ، ܩܕ ܡܚܝ ܚܨܐ ܒܝܗ ܘܡܪܢ ܗܘ ܕܐܬܐ ܟܣܠܗ ܠܐ ܦܠܛ ܠܗ ܩܡ ܬܪܥܐ، ܗܘ ܕܩܪܐ ܝܫܡܥ ܠܗ، ܗܘ ܕܦܬܚ ܬܪܥܐ ܩܐܠܗ ܝܥܒܪ ܘܫܪܐ ܓܘ ܒܝܬܗ. ܒܐܡܪܐ ܝܠܗ ܡܪܢ ܓܘ ܡܬܝ 11:28: ܬܝܡܘܢ ܟܣܠܝ ܟܠܘܟܘܢ ܟܟܝܚ̈ܐ ܘܫܩܝܠ̈ܐ ܟܪ̈ܬܐ ܝܩܘܪ̈ܐ، ܘܐܢܐ ܒܬ ܡܢܝܚܢܘܟܘܢ. ܒܝܠܦܐ ܝܘܚ ܘܒܝܕܥܝܐ ܝܘܚ ܡܪܢ ܐܝܓܗ ܕܐܡܪ ܡܢܕܝ ܩܐ ܕܐܢܝ ܕܗܡܢܝ ܒܝܗ، ܟܐ ܥܒܕ ܠܗ ܘܬܡܡ ܠܗ. ܠܐ ܝܠܗ ܡܐܟ ܒܪܢܫܐ، ܠܐ ܝܠܗ ܡܐܟ ܕܝܢ، ܝܐ ܗܡܙܡܚ ܘܠܐ ܥܒܕܚ. ܐܠܐ ܟܠܝܬܐ ܝܠܗ ܕܐܚܢܢ ܕܥܪܚ، ܐܝܟ ܕܝܠܗ ܒܐܡܪܐ: ܕܘܪܘܢ ܟܣܠܝ ܘܐܢܐ ܒܬ ܕܥܪܢ ܐܠܘܟܘܢ. ܬܝܡܘܢ ܟܣܠܝ ܘܐܢܐ ܒܬ ܫܩܠܢ ܟܟܚܘܟܘܢ ܘܝܘܩܪܘܟܘܢ ܕܚܡܐ ܕܥܠܡܐ ܘܫܗܘܬܝܬ̈ܐ ܘܚܛܝܬܐ ܘܣܛܢܐ، ܒܬ ܦܪܩܢܘܟܘܢ ܡܢ ܟܠܗ. ܬܝܡܘܢ ܘܣܦܩܘܢ ܟܟܚܘܟܘܢ ܟܣܠܝ، ܘܐܢܐ ܒܬ ܡܠܒܫܢܘܟܘܢ ܠܒܫܬܐ ܚܕܬܐ، ܘܦܠܛܢܘܟܘܢ ܚܕܝ̈ܐ ܘܫܦܝܪ̈ܐ ܐܝܟ ܕܝܬܘܢ ܗܘܐ ܡܢ ܩܕܡܝܬܐ. ܬܝܡܘܢ ܟܣܠܝ ܘܐܢܐ ܒܬ ܡܢܝܚܢܘܟܘܢ، ܣܒܒ ܐܢܐ ܐܚܟܝ ܡܨܢ ܡܢܝܚܢܘܟܘܢ. ܠܐ ܚܫܒܬ ܐܚܘܢܝ ܡܨܬ ܡܢܝܚܬ ܠܓܢܘܟ، ܥܠܕܝܬ ܕܓܢܘܟ، ܛܪܦܬ ܗܝܒܝ ܠܙܘܙܐ ܘܠܫܗܘܬܐ، ܐܢܝ ܕܝܗܒܐ ܠܘܟ ܡܢܝܚܬܐ ܐܚܟܝ ܕܦܠܛܬ ܡܢ ܕܗܘ ܚܡ. ܝܢ ܐܬ ܕܓܪܫܬ ܡܢ ܣܡܐ، drugs، ܘܫܬܝܬܐ، ܐܢܝ ܕܥܠܕܘܝܐ ܓܢܘܟ ܒܣ ܩܕ ܡܘܚܘܟ ܚܕܟܡܐ ܡܢܝܚ. ܐܗܐ ܡܢܝܚܬܐ ܙܒܢܢܝܬܐ ܝܠܗ. ܣܒܒ ܒܬܪ ܕܪܥܫܬ، ܐܢܝ ܥܣܩܘܝܬ̈ܐ ܝܢ مشاكل ܝܢ problem ܕܐܝܬܠܘܟ ܓܘ ܚܝܘܬܘܟ ܗܠܐ ܬܡܐ ܝܢܐ، ܠܐ ܝܢܐ ܚܝܫܐ. ܐܚܟܝ ܡܪܢ ܒܐܡܪܐ: ܬܝܡܘܢ، ܬܝܡܘܢ ܓܢܐ ܡܟܝܟܬܐ. ܬܝܡܘܢ ܘܒܣ ܛܪܦܘܢ ܗܝܒܝܘܟܘܢ ܥܠ ܓܢܬܘܟܘܢ ܘܥܠ ܙܘܙܘܟܘܢ ܘܥܠ ܚܝܠܘܟܘܢ ܘܥܠ ܫܗܘܬܝܬܘܟܘܢ ܘܥܠ ܟܠ ܡܢܕܝ ܒܛܝܠܐ ܓܘ ܕܐܗܐ ܥܠܡܐ ܐܙܢܐ. ܬܝܡܘܢ ܕܡܢܝܚ ܠܘܟܘܢ ܡܪܢ، ܦܬܘܚ ܠܒܘ̈ܬܘܟܘܢ، ܫܩܠ ܠܗ ܐܗܐ ܝܘܩܪܐ ܕܝܬܘܢ ܡܘܬܒܐ ܠܓܢܬܘܟܘܢ، ܥܠܕܝܬܐ ܕܓܢܬܘܟܘܢ. ܡܪܢ ܒܐܡܪܐ ܝܠܗ: ܐܢܐ ܒܬ ܡܢܝܚܢܘܟܘܢ ܒܐܘܪܚܐ ܕܕܐܘܢ، ܠܐ ܒܐܘܪܚܐ ܕܝܢ. ܕܘܟ ܒܐܡܪܐ ܓܘ ܨܠܘܬܐ ܕܐܒܘܢ ܕܒܫܡܝܐ: ܗܘܝܐ ܝܐ ܡܪܝ ܪܙܝܘܬܘܟ. ܐܝܢܐ ܕܐܟܝ ܒܬ ܗܘܝܐ ܪܙܝܘܬܐ ܕܡܪܢ ܐܢ ܐܚܢܢ ܠܐ ܒܥܝܚ ܐܬܚ ܟܣܠܗ؟ ܠܐ ܒܥܝܚ ܛܠܒܚ ܡܢܗ؟ ܠܐ ܒܥܝܚ ܐܡܪܚ: ܝܐ ܡܪܢ، ܐܢܬ ܡܚܙܝ ܠܢ ܡܘ ܥܒܕܚ، ܡܘ ܓܪܓ ܫܒܩܚ ܓܘ ܚܝܘܬܢ ܩܕ ܡܢܝܚܚ. ܣܦܩ ܠܓܢܘܟ ܐܚܘܢܝ ܡܢ ܕܐܗܐ ܥܠܡܐ. ܐܝܟ ܡܪܘܟ ܕܣܘܦܩ ܠܗ ܓܢܗ ܘܫܩܠ ܠܗ ܕܘܡܝܐ ܕܪܝܓܐ، ܚܫܝܒܐ ܠܗ ܓܢܗ ܡܐܟ ܗܝܟ ܡܢܕܝ. ܗܘ ܕܝܠܗ ܐܠܗܐ ܓܢܒܪܐ ܘܚܝܠܢܐ، ܕܪܓܕܝ ܡܢܗ ܫܡܝܐ ܘܐܪܥܐ ܘܡܠܐܟ̈ܐ، ܝܗܘܐ ܒܙܡܪܐ ܩܐ ܫܡܗ ܘܓܘ ܦܬܗ ܠܐ ܡܨܝ ܓܫܩܝ ܡܢ ܩܕܝܫܘܬܗ. ܡܠܐܟ̈ܐ ܠܐ ܝܢܐ ܚܙܝܐ. ܝܗܘܐ ܟܠܝ ܒܙܡܪܐ ܩܕܝܫ، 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 ܘܡܟܣܝܐ ܝܢܐ ܥܝܢܝܗܝ ܘܪܫܝܗܝ. ܬܝܡܘܢ ܕܡܢܝܚ ܠܘܟܘܢ ܡܪܢ ܘܒܣܐ ܡܢ ܚܘܒܐ ܕܐܗܐ ܥܠܡܐ ܘܥܠܕܝܬܐ ܕܝܗ. ܗܒܠܝ ܡܢ، ܝܐ ܒܪܢܫܐ، ܡܩܫܬ ܠܒܘܟ ܘܦܪܦܬ ܗܝܒܝܘܟ ܥܠ ܓܢܘܟ ܘܥܠ ܥܠܕܝܬܘܟ ܘܥܠ ܥܩܠܕܪܘܬܘܟ. ܒܐܡܪܐ ܝܠܗ ܟܬܒܐ ܠܐ ܗܘܝܬܘܢ ܥܩܠܕܪ̈ܐ ܒܥܝܢܐ ܕܓܢܬܘܟܘܢ، ܝܥܢܝ ܠܐ ܗܘܝܬ ܗܘܢܢܐ ܚܫܬ ܠܓܢܘܟ ܟܠ ܡܢܕܝ ܝܕܥܬ. ܣܒܒ ܪܒܐ ܓܗ̈ܐ ܚܫܒܚ ܠܗ ܝܕܥܚ، ܚܪܬܐ ܚܙܚ ܓܢܢ، ܐܝܢܐ ܒܚܫܒܚ ܒܚܕ ܐܘܪܚܐ ܕܢܒܠܐ ܠܡܘܬܐ. ܠܘܦܘܢ، ܐܚܘܢܘ̈ܬܝ، ܐܚܬܘܢ ܕܝܬܘܢ ܒܫܡܥܐ، ܐܬܝܬܘܢ ܩܕܡܝܬܐ، ܕܡܢܝܚ ܠܘܟܘܢ ܡܪܢ، ܕܡܨܝܬܘܢ ܡܢܝܚܝܬܘܢ ܐܢܫ̈ܐ ܐܚܪ̈ܢܐ. ܐܢܬ ܐܬܝ ܟܣܠܘܟ ܕܝܗܒܬ ܠܗ ܗܡܙܡܢ ܕܚܝ̈ܐ، ܫܩܠܬ ܠܗ ܚܡܐ ܕܝܗ ܘܚܫܐ ܕܝܗ، ܥܒܕܬ ܪ̈ܚܡܐ ܥܠܗ ܐܝܟ ܕܡܪܢ ܥܒܕ ܠܗ ܪ̈ܚܡܐ ܥܠ ܟܠܗ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ، ܐܓܪܬܐ ܩܕܡܝܬܐ ܩܦܠܐܘܢ ܕ9، ܓܪܓܐ ܕ19، ܐܡܪܐ ܐܘܦ ܕܐܢܐ ܚܐܪܐ ܝܘܢ ܡܢ ܟܠܗ ܐܢܫ̈ܐ، ܒܥܒܕܐ ܝܘܢ ܓܢܝ ܩܘܠܐ ܩܐ ܟܠܗ، ܝܥܢܝ ܪܓܐ، ܩܕ ܩܢܢ ܪܒܐ. ܠܝܗܘܕܝܐ ܗܘܐ ܠܝ ܐܝܟ ܝܗܘܕܝܐ، ܕܩܢܢ ܠܝܗܘܕܝܐ. ܘܠܐܢܝ ܕܝܗܘܘ ܬܚܘܬ ܢܡܘܣܐ ܗܘܐ ܠܝ ܡܐܟ ܕܬܚܘܬ ܢܡܘܣܐ، ܕܐܢܐ ܒܓܢܝ ܠܐ ܝܘܢ ܬܚܘܬ ܢܡܘܣܐ، ܕܩܢܢ ܠܐܢܝ ܕܝܢܐ ܬܚܘܬ ܢܡܘܣܐ. ܠܐܢܝ ܕܠܝܬ ܠܗܘܢ ܢܡܘܣܐ ܗܘܐ ܠܝ ܐܝܟ ܢܡܘܣܐ ܩܐܠܝܗܝ. ܐܢܝ ܕܝܗܘܘ ܛܝܦ̈ܐ ܕܠܝܬ ܗܘܐ ܠܗܘܢ ܢܡܘܣܐ ܘܡܪܢ ܠܐ ܝܗܘܐ ܓܘ ܚܝܘܬܐ. ܐܘܦ ܕܠܐ ܝܘܢ ܚܐܪܐ ܡܢ ܢܡܘܣܐ ܕܐܠܗܐ، ܐܝܢܐ ܬܚܘܬ ܢܡܘܣܐ ܕܡܫܝܚܐ ܝܘܢ. ܐܡܝܢ. ܕܩܢܢ ܠܐܢܝ ܕܠܝܬ ܠܗܘܢ ܢܡܘܣܐ. ܠܙܒܘܢ̈ܐ ܗܘܐ ܠܝ ܙܒܘܢ، ܕܩܢܢ ܠܙܒܘܢ̈ܐ. ܝܥܢܝ ܠܐ ܪܡ ܠܝ، ܠܐ ܚܫܝܒ ܗܘܐ ܠܝ ܓܢܝ ܐܢܐ ܒܘܫ ܝܕܥܢ ܡܢ ܟܠܗ، ܐܠܐ ܨܠܐ ܠܝ، ܐܡܝܪܝ ܩܐ ܐܚܘܢܝ ܐܘܦ ܐܢܐ ܥܒܪܢ، ܥܒܝܪܢ ܓܘ ܕܐܢܝ ܥܣܩܘܝܬ̈ܐ ܘܚܝܘܢ. ܐܚܟܝ ܩܕ ܡܢܝܚܬ ܐܝܐ ܝܠܗ ܐܘܪܚܐ، ܐܢܐ ܗܕܟܐ ܡܪܢ ܩܡ ܦܪܛ ܠܝ ܘܩܡ ܫܚܠܦ ܠܗ ܚܝܘܬܝ. ܩܕ ܗܘ ܐܢܫܐ ܙܒܘܢ ܫܩܠ ܠܒܐ، ܗܘܐ ܠܗ ܡܪܝ ܦܘܠܘܣ ܡܐܟ ܙܒܘܢ̈ܐ، ܘܠܐ ܚܫܝܒ ܗܘܐ ܠܗ ܓܢܗ ܗܘܐ ܐܦܣܩܘܦܐ ܘܫܠܝܚܐ. ܗܘܐ ܠܝ ܟܠ ܡܢܕܝ ܩܐ ܐܢܫ̈ܐ ܕܦܪܩܢ ܠܚܕܟܡܐ. ܨܠܐ ܠܝ ܠܙܒܘܢܝܬ̈ܐ ܘܠܥܝܩܘܝܬ̈ܐ. ܒܥܒܕܐ ܝܘܢ ܐܢܝ ܟܠܗ ܒܘܬ ܐܘܢܓܠܝܘܢ ܕܗܘܝ ܫܪܝܟܐ ܒܝܗ. ܐܡܝܢ. ܝܥܢܝ ܡܘ؟ ܝܥܢܝ ܡܪܝ ܦܘܠܘܣ ܥܒܕ ܠܗ ܟܠ ܡܢܕܝ ܓܘ ܚܝܘܬܐ ܣܛܘܐ، ܗܘܐ ܠܗ ܡܐܟ ܝܗܘܕܝܐ ܩܐ ܝܗܘܕܝܐ، ܗܘܐ ܠܗ ܡܐܟ ܕܐܢܝ ܕܠܐ ܝܢܐ ܬܚܘܬ ܢܡܘܣܐ، ܩܡܘ؟ ܩܕ ܩܢܝ ܗܘܐ ܠܗܘܢ ܠܝܕܥܬܐ ܕܡܫܝܚܐ، ܩܕ ܩܪܒܢ ܗܘܐ ܠܗܘܢ ܠܐܘܪܚܐ ܕܦܘܪܩܢܐ، ܩܕ ܡܕܥܝ ܗܘܐ ܚܕ ܐܢܐ ܝܠܗ ܗܝܒܝܢ، ܗܘ ܕܡܨܐ ܡܢܝܚ ܠܘܟܘܢ ܡܢ ܟܫܚܘܟܘܢ، ܝܠܗ ܡܪܢ ܝܫܘܥ ܡܫܝܚܐ. ܗܘܚ ܐܚܘܢܘ̈ܬܝ ܡܢܕܝ ܬܪܝ، ܗܘܚ ܡܟܝܟ̈ܐ ܐܝܓܗ ܕܦܠܚܚ ܥܡ ܝܠ̈ܐ ܙܥܘܪ̈ܐ. ܚܕ ܩܨܬ ܒܗܩܘܝܐ ܝܗܘܐ ܚܕ ܪܥܝܐ، ܒܐܡܪܐ ܚܫܒ ܠܗ ܚܕ ܥܘܡܪܐ ܚܙܐ ܠܝ ܪܒܐ ܝܠ̈ܐ ܙܥܘܪ̈ܐ ܛܘܠܐ ܗܘܘ ܓܘ ܕܪܬܐ. ܒܐܡܪܐ ܩܡ ܩܪܢ ܠܗܘܢ ܟܠܗ، ܩܡ ܓܡܥܢ ܠܗܘܢ ܚܕܪ̈ܘܢܝ، ܐܡܝܪܝ ܩܐܠܗܘܢ ܒܗܩܢ ܠܘܟܘܢ ܩܨܬ ܕܠܝܬ ܠܗ ܦܪܩܬܐ. ܫܘܪܐ ܠܝ ܒܩܨܬ، ܒܐܡܪܐ ܟܠܗ ܓܡܝܥ ܠܗܘܢ ܡܫܡܘܥܐ. ܟܠܗܘܢ ܓܡܝܥ ܠܗܘܢ ܘܫܡܥ ܠܗܘܢ ܠܩܨܬ. ܣܒܒ ܝܠ̈ܐ ܙܥܘܪ̈ܐ ܡܚܒܝ ܩܨܬ، ܟܕ ܡܐ ܒܘܫ ܪܒܐ ܐܢ ܦܬܚܚ ܠܗܘܢ ܠܒܘ̈ܬܢ ܩܐ ܒܢܘܢ̈ܢ ܘܗܩܚ ܠܗܘܢ ܩܨܬ ܒܘܬ ܚܝܘܬܐ ܕܡܪܢ، ܒܘܬ ܚܝܘܬܐ ܕܫܠܝܚ̈ܐ، ܒܘܬ ܚܝܘܬܐ ܕܢܒܝ̈ܐ، ܒܘܬ ܚܝܘܬܐ ܕܩܕܝܫ̈ܐ، ܕܐܟܝ ܝܠܗ ܡܪܢ ܦܠܝܚܐ ܓܘ ܚܝܘܬܝܗܝ، ܕܡܝܬܝ ܚܩܪܐ ܩܐ ܫܡܐ ܕܡܪܐ ܕܐܢܝ ܩܕܝܫ̈ܐ. ܝܢ ܗܘܚ ܒܝܢܢ̈ܐ ܥܡ ܒܢܘܢ̈ܢ، ܐܝܓܗ ܕܝܢܐ ܛܥܘܠܐ، ܐܝܓܗ ܕܝܢܐ ܥܒܕܐ ܩܠܐ، ܗܘܚ ܚܕܟܐ ܒܝܢܢ̈ܐ، ܠܐ ܟܠ ܡܢܕܝ ܒܟܪܒܐ ܘܟܝܢܐ ܘܓܪܓܪܝܬܐ. ܣܒܒ ܡܪܢ ܠܐ ܝܠܗ ܗܕܟܐ. ܐܡܝܪܗ ܫܒܘܩܘܢ ܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ. ܡܚܕܝܡܘܢ ܠܗܘܢ ܐܢܝ ܝܠ̈ܐ ܙܥܘܪ̈ܐ ܒܐܘܪ̈ܚܬܐ ܛܒ̈ܐ، ܐܝܟ ܪܙܝܬܐ ܕܡܪܢ ܕܝܠܗ ܒܛܠܒܐ. ܘܡܠܦܘܢ ܠܗܘܢ ܐܘܪܚܐ ܕܡܪܢ ܘܚܝܘܬܐ ܕܩܕܝܫܘܬܐ ܘܕܟܝܘܬܐ ܡܢ ܐܢܝ ܙܥܘܪ̈ܐ. ܡܠܦܘܢ ܠܗܘܢ ܠܫܢܐ ܗܘ ܕܗܘܡܙܡ ܠܗ ܒܝܗ ܡܪܢ. ܩܡܘܕܝ ܐܕܝܘܡ ܝܘܡܐ ܝܠ̈ܐ ܕܝܢ ܗܡܙܘܡܐ ܝܢܐ ܟܠܗ English؟ ܘܐܝܓܗ ܕܝܠܗ ܒܐܬܝܐ ܚܕ ܐܡܪܝܟܝܐ ܥܒܪܐ ܓܘ ܥܘܡܪܐ ܒܚܕܝܐ ܝܠܗ ܒܠܫܢܢ ܒܘܫ ܡܢ ܐܚܢܢ ܚܕܚ ܒܝܗ. ܘܡܝܩܘܪܐ ܝܠܗ ܕܐܘܐ ܠܫܢܐ ܕܡܪܢ ܗܘܡܙܡ ܠܗ ܒܝܗ، ܐܝܢܐ ܐܚܢܢ ܗܝܟ ܝܘܡܐ ܠܝܬ ܠܢ ܐܝܩܪܐ ܩܐ ܕܐܗܐ ܠܫܢܐ، ܐܠܐ ܗܡܫܐ ܒܛܪܛܡܝܬܐ ܝܗܒܚ. ܐܝܐ ܠܐ ܝܠܗ ܐܘܪܚܐ ܕܡܫܝܚܝܘܬܐ ܐܚܘܢܘ̈ܬܝ. ܡܠܦܘܢ ܠܒܢܘܢܘܟܘܢ، ܡܝܢܘܢ ܠܥܘܡܪܐ، ܐܬܝܘ ܠܕܦܢܘܟܘܢ، ܠܐ ܝܗܒܝܬܘܢ ܒܐܝܕܝܗܝ ܛܘܠܝܬ̈ܐ ܐܚܟܝ ܕܫܬܩܝ. ܐܝܟ ܕܝ ܐܚܢܢ ܩܡ ܠܢ ܓܘ ܐܬܪ̈ܘܬܐ، ܝܐ ܝܘܪܚ ܗܘܐ ܝܐ ܝܬܒܚ ܗܘܐ، ܐܢ ܡܠܦܝܬܘܢ ܝܠ̈ܐ ܙܥܘܪ̈ܐ ܕܐܬܘ ܗܡܙܡܝܬܘܢ ܒܣ ܕܪܙܐ ܡܘܕܝ ܝܠܗ، ܡܘܕܝ ܝܠܗ ܥܒܕܐ ܟܗܢܐ، ܡܘܕܝ ܝܢܐ ܥܒܕܐ ܫܡܫ̈ܐ، ܡܘܕܝ ܝܠܗ ܛܘܦܣܐ، ܡܘܕܝ ܝܠܗ ܐܗܐ ܪܙܐ ܕܦܝܫܐ ܝܠܗ ܦܠܝܚܐ، ܘܕܐܟܝ ܡܫܝܚܐ ܓܢܗ ܬܡܐ ܝܠܗ، ܗܝ ܥܕܢܐ ܒܬ ܐܬܘ ܒܡܫܡܥ ܘܒܨܠܐ. ܡܠܦܘܢ ܠܗܘܢ ܨܠܘܬܐ، ܡܠܦܘܢ ܠܗܘܢ ܕܫܒܚܝ ܠܐܠܗܐ، ܡܠܦܘܢ ܠܗܘܢ ܗܡܫܐ ܕܨܠܝ ܩܡ ܕܐܟܠܝ ܩܡ ܕܕܡܟܝ. ܡܠܦܘܢ ܩܐ ܕܐܢܝ ܒܢܘܢ̈ܐ ܕܡܪܢ ܕܠܐ ܦܝܫܝ ܛܠܝܒ̈ܐ ܡܢܘܟܘܢ، ܕܡܢܝܚܝ ܐܢܝ ܓܢܬ̈ܐ ܐܝܓܗ ܕܩܝܡܝ ܘܓܪܘܣܝ ܓܘ ܚܝܘܬܐ ܕܠܐ ܢܦܠܝ ܒܐܘܪܚܐ ܕܚܛܝܬܐ ܘܣܛܢܐ. ܘܐܢ ܬܘܪܩܠ ܠܗܘܢ ܡܢܕܪܫ، ܗܝ ܗܡܙܡܢ ܕܝܬܘܢ ܙܪܝܥܐ ܓܘ ܠܒܘ̈ܬܐ ܐܝܢ ܒܬ ܡܕܥܪܐ ܠܗܘܢ. ܐܝ ܕܝܠܗ ܡܠܬܐ ܕܐܠܗܐ. ܘܗܘܝܬܘܢ ܒܠܫܢܐ ܒܣܝܡܐ. ܘܐܢܝ ܕܝܢܐ ܦܠܛܐ ܡܢ ܐܘܪܚܐ ܩܪܒܢ ܠܗܘܢ ܒܠܫܢܐ ܒܣܝܡܐ. ܠܐ ܒܦܠܫܐ، ܠܐ ܒܛܪܛܡܝܬܐ، ܘܠܐ ܒܗܡܙܡܢ̈ܐ ܠܐ ܒܣܝܡ̈ܐ ܘܨܘܪ̈ܝܬܐ. ܐܠܐ ܒܗܡܙܡܢ ܒܣܝܡܬܐ ܕܡܢܝܚܐ ܗܝ ܓܢܐ ܕܫܡܥܬ ܡܓܕ ܐܡܪܐ ܡܪܢ ܓܘܘܟܘܢ ܝܠܗ ܘܫܒܚܐ ܘܐܡܪܐ ܐܡܝܢ ܥܠ ܟܠ ܗܡܙܡܢ ܕܗܡܙܡܝܬܘܢ ܠܗ. ܗܝ ܥܕܢܐ ܒܬ ܡܢܝܚܝ ܓܢܬ̈ܐ. ܣܒܒ ܐܢܫܐ ܡܪܝܥܐ ܒܥܐ ܪ̈ܚܡܐ، ܒܥܐ ܚܘܒܐ. ܒܥܐ ܚܕ ܐܬܐ ܨܢܨܠ ܚܡܪܐ ܘܡܫܚܐ ܥܠ ܕܪ̈ܒܬܐ، ܠܐ ܒܥܐ ܚܕ ܐܬܐ ܡܩܕ ܠܗܘܢ ܕܪ̈ܒܬܐ ܘܡܙܝܕ ܡܪܥܐ ܠܡܪܥܐ. ܡܢܝܚܘܢ ܠܓܢܬ̈ܐ ܐܝܟ ܕܡܪܢ ܩܡ ܡܢܝܚ ܠܘܟܘܢ. ܐܟܘܠܘܢ ܚܡܬ ܕܥܕܬܐ ܘܠܒܢܘܢ̈ܐ ܕܚܕܪ̈ܘܢܘܟܘܢ، ܘܗܡܙܡܘܢ ܗܡܫܐ ܡܢܝܗܝ ܒܠܫܢܐ ܒܣܝܡܐ ܓܘ ܚܝܘܬܘܟܘܢ. ܗܡܙܡܢ ܛܒܬܐ، ܗܡܙܡܢ ܕܒܢܝܐ، ܒܐܡܪܐ ܝܠܗ ܡܪܝ ܦܘܠܘܣ. ܗܡܙܡܢ ܕܡܝܬܝܐ ܚܩܪܐ ܩܐ ܐܠܗܐ، ܗܡܙܡܢ ܕܫܩܠܝ ܡܢܗ ܠܒܐ ܓܘ ܟܠ ܥܝܩܘܝܬ̈ܐ، ܓܘ ܟܠ ܙܘܝܚܐ ܕܝܠܗ، ܐܢ ܝܠܗ ܒܚܫܐ، ܒܐܡܪܐ ܚܕܝܐ ܥܡ ܕܐܢܝ ܕܝܢܐ ܚܕܝܐ ܘܚܫܢܐ ܥܡ ܕܐܢܝ ܕܝܢܐ ܚܫܢܐ ܓܘ ܚܝܘܬܐ. ܕܐܢܝ ܕܬܥܙܝ ܝܠܗ ܗܘ ܚܫܢܐ ܘܝܗܒܚ ܠܗܘܢ ܠܒܐ ܘܚܕܝܐ ܝܗܒܚ ܠܗܘܢ ܠܒܐ ܘܝܗܒܚ ܚܩܪܐ ܩܐ ܡܪܝܐ ܘܒܪܟܚ ܒܫܡܐ ܕܡܪܝܐ ܩܕ ܡܪܢ ܒܪܟ ܠܕܗܝ ܒܝܬܘܬܐ ܕܦܝܫܐ ܝܠܗ ܫܘܬܐܣܬܐ. ܗܕܟܐ ܗܘܚ ܗܡܫܐ positive ܓܘ ܚܝܘܬܢ، ܝܥܢܝ إيجابيين. ܩܕ ܐܢܫ̈ܐ ܚܙܝ ܒܝܢ ܦܪܨܘܦܐ ܕܡܪܢ ܘܚܕܝ ܐܝܓܗ ܕܥܒܪܝ ܓܘ ܚܕ ܥܝܩܘܬܐ ܦܪܚܬܐ ܠܟܣܠܘܟ ܦܬܚܝ ܠܒܝܗܝ ܩܐܠܘܟ. ܫܩܘܠܘܢ ܟܪܬܐ ܕܐܚܘܢܘ̈ܬܘܟܘܢ ܥܠ ܚܨܘܟܘܢ ܐܝܟ ܕܡܪܢ ܫܩܠ ܠܗ ܟܪܬܐ ܕܝܘܟܘܢ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܙܐ، ܚܕ ܛܥܢ ܝܘܩܪܐ ܕܗܘ ܐܚܪܢܐ، ܚܕ ܨܠܐ ܒܘܬ ܚܛܪ ܕܗܘ ܐܚܪܢܐ. ܒܚܫܐ ܝܘܚ ܟܣ ܡܪ̈ܥܢܐ، ܝܗܒܚ ܠܗܘܢ ܠܒܐ ܘܝܗܒܚ ܠܗܘܢ، ܡܙܝܕܚ ܠܗܘܢ ܗܝܡܢܘܬܐ ܘܡܩܘܝܚ ܠܗܘܢ ܡܚܝ ܚܨܐ ܒܘܬ ܡܪܢ، ܘܡܚܕܚ ܠܗܘܢ ܕܐܗܐ ܡܪܥܐ، ܡܕܥܚ ܠܗܘܢ ܐܢܐ ܡܪ̈ܥܐ ܕܡܪܢ ܝܗܒܠܗ ܩܐܠܢ ܝܢܐ ܩܐ ܒܘܪܟܬܐ ܕܝܗ ܘܩܐ ܚܩܪܐ ܕܫܡܗ، ܠܐ ܙܕܥܚ ܡܢܗ. ܣܒܒ ܨܦܝܝ ܝܠܗ ܕܡܪܥܚ، ܦܝܫܚ ܬܘܠܡܐ ܠܐܟܐ ܒܘܫ ܡܢ ܦܝܫܚ ܕܝܢܐ ܓܘ ܕܗܝ ܕܘܢܝܐ ܐܚܪܬܐ. ܐܝܬ ܡܪܥܐ ܩܐ ܚܩܪܐ ܕܐܠܗܐ، ܕܐܬܐ ܚܕ ܩܕܝܫܐ ܘܦܠܚ ܥܓܒܘܬܐ ܘܦܐܫ ܝܩܝܪܐ ܫܡܐ ܕܡܪܝܐ. ܘܐܝܬ ܡܪܥܐ ܝܢܐ ܩܐ ܡܘܬܐ، ܩܕ ܐܢܫܐ ܫܢܐ ܦܠܛ ܡܢ ܕܐܗܐ ܥܠܡܐ ܦܐܫ ܬܘܠܡܐ ܩܕ ܠܐ ܦܐܫ ܕܝܢܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܦܐܫ ܬܘܠܡܐ ܦܓܪܐ ܓܘ ܕܐܗܐ ܕܘܢܝܐ ܘܩܕ ܓܢܐ ܚܝܐ ܓܘ ܕܗܝ ܕܘܢܝܐ ܐܚܪܬܐ. ܘܐܝܬ ܡܪܥܐ ܟܐ ܦܝܫܝ ܦܠܝܚܐ ܩܐ ܡܪܥܫܬܐ ܕܒܪܢܫܐ. ܝܥܢܝ ܟܠܗ ܥܝܩܘܝܬ̈ܐ ܘܡܪܥܐ ܕܝܥܒܪ ܓܘܗ ܒܪܢܫܐ ܟܪܣܛܝܢܐ، ܝܗܒܝ ܩܐ ܚܩܪܐ ܕܡܪܝܐ، ܩܐ ܕܐܢܝ ܕܫܩܠܝ ܠܗ ܘܦܠܚܝ ܠܗܘܢ ܩܐ ܚܩܪܐ ܕܡܪܝܐ. ܡܢ ܗܕܟܐ ܘܠܝܬܢ ܝܠܗ ܕܗܘܚ ܚܕܪ̈ܘܢܐ، ܕܗܕܟܐ ܐܢܫ̈ܐ ܝܗܒܚ ܠܗܘܢ ܠܒܐ ܘܡܩܘܚ ܠܗܘܢ. ܩܕ ܐܬܐ ܝܘܡܐ ܕܐܡܪ ܠܢ ܡܪܢ، ܡܪܥܢܢ ܗܘܐ، ܐܬܐ ܠܘܟܘܢ ܟܣܠܝ، ܓܘ ܒܝܬ ܐܣܝܪ̈ܐ ܗܘܐ، ܩܡ ܣܚܒܪܝܬܘܢ ܠܝ، ܫܘܠܚܝܐ ܗܘܐ، ܩܡ ܡܠܝܫܝܬܘܢ ܠܝ، ܟܦܝܢܐ ܗܘܐ، ܩܡ ܡܐܟܠܝܬܘܢ ܠܝ، ܨܗܝܐ ܗܘܐ، ܩܡ ܡܫܬܝܬܘܢ ܠܝ. ܫܩܠܚ ܚܫܐ ܕܚܕ ܗܘ ܐܚܪܢܐ ܐܚܘܢܘ̈ܬܝ ܓܘ ܚܝܘܬܢ. ܐܟܘܠܘܢ ܚܡܙܐ، ܚܕ ܡܢܕܝ ܐܚܪܢܐ، ܕܝܗܒܠܬܐ. ܗܘܝܬܘܢ ܗܡܫܐ ܝܗܒܢ̈ܐ. ܠܐ ܗܘܝܐ، ܠܐ ܡܦܫܡܬ ܠܗ ܐܚܘܢܘܟ ܒܪܫ 5 ܕܘܠܪ̈ܐ ܘ10 ܕܘܠܪ̈ܐ، ܝܢ ܒܪܫ ܚܕ ܡܢܕܝ ܐܝܬܠܘܟ ܓܘ ܒܝܬܐ ܕܩܡ ܡܚܒ ܠܗ. ܟܬܒܐ ܝܠܗ، ܚܕ ܡܢܕܝ ܫܦܝܪܐ ܡܘܬܒܐ ܬܡܐ، ܐܢ ܝܠܗ ܡܚܘܒܐ ܐܡܝܪܗ ܫܦܝܪܐ، ܐܡܘܪ ܐܚܘܢܝ، ܕܝܘܟ ܝܠܗ، ܫܩܠܬ ܠܗ ܡܢܘܟ، ܒܫܩܠܬ ܠܗ ܡܢܝ ܩܐܠܘܟ ܦܫܟܫ. ܟܡܐ ܒܚܕܝܐ ܗܝ ܓܢܐ ܐܝܓܗ ܕܥܒܕܝܬܘܢ ܗܕܟܐ. ܠܐ ܐܣܝܪܝܬܘܢ ܓܢܘܟܘܢ ܒܡܢܕܝ ܕܐܗܐ ܥܠܡܐ، material ܕܝܗ ܘمادة ܕܝܗ. ܐܚܘܢܘܟ ܡܚܘܒܐ ܝܠܗ ܚܕ ܡܢܕܝ، ܗܒܠ ܠܗ. ܐܝܟ ܡܨܝܬܘܟ. ܠܐ ܐܡܪܐ ܠܥܠ ܡܢ ܡܨܝܬܘܟ. ܡܢܕܝܢ̈ܐ ܙܥܘܪ̈ܐ ܟܬܒܐ ܝܠܗ، ܡܘܬܒܐ 12 table ܩܡ ܡܚܒ ܠܗ، ܡܘܬܒܐ ܗܒܠ ܠܗ ܐܚܘܢܝ. ܘܡܚܕܝ ܠܗ ܗܝ ܓܢܗ ܒܕܗܘ ܝܘܡܐ. ܛܠܒܐ ܝܠܗ ܡܢܘܟ ܗܝܪܬܐ ܕܗܝܪܬ ܠܗ ܩܐ ܕܐܢܝ ܕܝܢܐ ܒܐܬܝܐ ܚܕܬܐ، ܐܢܝ refugee ܝܢܐ، ܡܢܝ ܕܝܠܗ، ܐܘܦ ܐܢ ܗܘܐ ܡܫܠܡܢܐ، ܐܢ ܗܘܐ ܠܐ ܟܪܣܛܝܢܐ، ܐܢ ܠܐ ܗܘܐ ܐܘܦ ܐܠܗܐ ܠܐ ܝܕܥ. ܗܝܪܢ ܘܡܚܙܢ ܡܫܝܚܝܘܬܐ، ܣܒܒ ܪܒܐ ܐܢܫ̈ܐ ܫܘܚܠܦ ܠܗܘܢ ܒܬܪ ܕܚܙܐ ܠܗܘܢ ܡܫܝܚܝ̈ܐ ܕܐܟܝ ܦܠܚܝ ܪ̈ܚܡܐ ܥܡ ܕܐܢܝ ܕܠܐ ܝܕܥܝ ܠܐܠܗܐ. ܡܪܝ ܦܟܘܡܝܘܣ ܝܗܘܐ ܚܕ ܡܢ ܪ̈ܒܢܐ ܕܥܕܬܐ ܓܘ ܕܪܐ ܕܬܠܬܐ. ܐܗܐ ܐܢܫܐ ܝܗܘܐ ܚܢܦܐ، ܝܗܘܐ ܣܪܒܙ ܓܘ ܚܝܠܘ̈ܬܐ ܕܗܝ ܥܕܢܐ ܓܘ Egypt. ܐܘܐ ܥܕܢܐ ܕܝܗܘܐ ܦܪܡܐ ܕܟܪ̈ܣܛܝܢܐ ܩܡ ܫܕܪ ܠܗ ܡܠܟܐ ܕܝܗ ܩܕ ܐܙܠ ܠܚܕ ܡܕܝܢܬܐ ܕܐܝܬ ܗܘܐ ܪܒܐ ܓܘܗ ܟܪ̈ܣܛܝܢܐ ܕܦܪܡ ܗܘܐ ܠܗܘܢ. ܒܐܡܪܐ ܟܕ ܚܫ ܠܗ ܬܡܐ، ܚܙܐ ܠܗ ܬܪܝ ܡܢܕܝܢ̈ܐ. ܒܐܡܪܐ ܚܫ ܠܗ ܥܒܪܗ ܐܬܐ ܠܗ، ܬܝܒ ܠܗ ܟܣ ܕܗܘ officer ܕܗܝ ܡܕܝܢܬܐ، police station ܝܗܘܐ. ܒܐܡܪܐ ܬܝܒ ܠܗ ܬܡܐ، ܒܐܡܪܐ ܚܙܐ ܠܗ ܬܪܝ ܓܢܬ̈ܐ ܐܬܐ ܠܗܘܢ ܒܓܓܕܐ، ܐܝܬ ܗܘܐ ܠܗܘܢ ܚܕ ܒܓܓܕܐ ܘܒܕܪܫܐ ܡܗܘܕܠܐ. ܒܥܝ ܝܕܥܝ ܗܘܘ ܡܘ ܝܗܘܐ ܩܨܬ. ܕܓܘ ܕܗܘ ܕܝܗܘܐ ܬܡܐ ܡܫܡܘܥܐ، ܚܙܐ ܠܗ ܐܘܐ ܒܐܡܪܐ ܝܠܗ ܩܐ ܕܗܘ officer، ܒܐܡܪܐ ܝܠܗ officer، ܐܢܐ ܕܘܙ، ܐܢܐ ܐܗܐ ܡܢܕܝ ܕܝܝ ܝܠܗ، ܘܒܥܝܢ ܡܢܗ ܩܐ ܕܗܘ ܐܢܫܐ. ܐܗܐ ܐܢܫܐ ܠܐ ܒܥܐ ܫܩܠ، ܙܐ ܐܝܟܐ ܡܛܐ ܠܗ ܩܨܬ. ܐܡܝܪܗ ܐܢܐ ܐܗܐ ܡܢܕܝ ܗܩܘܬܐ ܕܝܝ ܝܠܗ، ܐܢܐ ܒܥܝܢ ܝܗܒܢܗ ܩܐܠܗ ܘܗܘ ܠܐ ܝܠܗ ܒܫܩܠܐ. ܐܘܐ ܒܐܡܪܐ ܐܢܐ ܠܐ ܡܨܢ ܫܩܠܢ، ܘܗܕܟ، ܝܥܢܝ ܦܠܫܐ ܝܗܘܐ ܥܠ ܦܘܠܚܢܐ ܛܒܐ، ܕܪܫܐ ܝܗܘܐ ܥܠ ܦܘܠܚܢܐ ܛܒܐ. ܐܘܐ ܒܐܡܪܐ ܐܢܐ ܓܗܐ ܩܕܡܝܬܐ، ܡܪܝ ܦܟܘܡܝܘܣ ܓܗܐ ܩܕܡܝܬܐ ܒܐܡܪܐ ܚܙܢ ܗܕܟܐ ܡܢܕܝ. ܐܡܝܪܗ ܩܐܠܗ ܐܢܝ ܡܢܝ ܝܢܐ؟ ܐܡܝܪܗ ܐܢܝ ܟܪ̈ܣܛܝܢܐ ܝܢܐ. ܐܡܝܪܗ ܟܪ̈ܣܛܝܢܐ؟ ܐܡܝܪܗ ܐܢܝ ܠܐ ܝܢܐ ܐܣܝܪ̈ܐ ܒܥܠܡܐ. ܐܡܝܪܗ ܐܢܝ ܚܙܝܐ ܝܘܬ ܚܕ ܒܥܐ ܝܗܒܠ ܩܐ ܕܗܘ ܐܚܪܢܐ ܘܦܠܫܐ ܝܢܐ ܘܡܛܐ ܠܗܘܢ ܟܣ police station ܕܚܕ ܩܕ ܝܗܒܠ ܩܐ ܕܗܘ ܐܚܪܢܐ ܡܢܕܝ ܕܠܐ ܝܢܐ ܒܫܩܠܐ. So ܡܘܬܝ ܠܗܘܢ ܐܢܫ̈ܐ ܢܘܟܪ̈ܝܐ ܕܨܦܝ ܗܘܐ ܠܗ ܐܝܐ ܩܨܬ ܕܕܪܫܐ ܕܝܗ، ܙܐ ܡܟܝܟܘܬܐ ܘܦܫܝܛܘܬܐ ܕܐܢܝ ܐܢܫ̈ܐ ܐܝܟܐ ܡܛܝܬܐ. ܚܪܬܐ ܦܠܝܛ ܠܗ ܡܢ ܬܡܐ ܡܪܝ ܦܟܘܡܝܘܣ ܘܚܙܐ ܠܗ ܐܝܢܐ ܐܢܝ ܟܪ̈ܣܛܝܢܐ ܝܗܒܝ ܐܟܠܬܐ ܘܫܬܝܬܐ ܩܐ ܕܐܢܝ ܣܪ̈ܒܙܐ ܕܡܪܝ ܦܟܘܡܝܘܣ. ܐܡܝܪܗ ܐܢܝ ܡܢܝ ܝܢܐ؟ ܐܡܝܪܗ ܐܢܝ ܟܪ̈ܣܛܝܢܐ. ܐܡܝܪܗ ܡܢܕܪܫ ܟܪ̈ܣܛܝܢܐ؟ ܐܡܝܪܗ ܗܐ. ܒܬܪ ܕܚܙܐ ܠܗ ܚܝܘܬܐ ܕܟܪܣܛܝܢܘܬܐ ܓܘ ܕܐܢܝ ܐܢܫ̈ܐ، ܐܡܝܪܗ make sure ܐܝܓܗ ܕܐܢܐ ܕܝܪܢ، ܐܢܐ ܚܝܫܐ ܝܘܢ، ܦܝܫܝ ܗܘܘ ܦܪܝܡܐ ܟܪ̈ܣܛܝܢܐ ܥܠ ܐܝܕܐ ܕܪܐ، ܘܪܦܝ ܠܗ resignation، ܝܥܢܝ استقالة ܡܢ ܚܝܘܬܐ ܕܣܪܒܙܐ، ܝܥܢܝ ܪܦܝ ܠܗ resignation، ܦܠܝܛ ܠܗ ܐܚܪܢܐ ܡܢ ܚܝܠܘ̈ܬܐ ܝܢ ܡܢ ܩܘܫܢ ܕܝܗܘܐ ܓܘܗ. ܘܐܬܐ ܠܗ ܠܕܝܪܐ ܗܘܐ ܠܗ ܕܝܪܝܐ، ܦܝܫ ܠܗ ܥܡܝܕܐ ܗܘܐ ܠܗ ܕܝܪܝܐ، ܡܢ ܒܬܪ ܕܚܙܐ ܠܗ ܕܘܒܪܐ ܕܟܪ̈ܣܛܝܢܐ. ܪܒܐ ܐܢܫ̈ܐ ܠܐ ܝܢܐ ܦܝܫܐ ܡܘܟܪܙܐ ܩܐܠܗ ܐܠܐ ܦܘܠܚܢ̈ܐ ܕܝܗ ܡܘܚܙܐ ܠܗܘܢ ܟܪ̈ܣܛܝܢܐ. ܘܐܝܢ ܝܠܗ ܒܘܫ ܐܢܢܩܝܬܐ ܟܣ ܡܪܢ ܒܐܡܪܐ ܛܘܒܐ ܠܕܗܘ ܕܦܠܚ ܘܗܡܙܡ. ܪܒܐ ܒܘܫ ܐܢܢܩܝܬܐ. ܣܒܒ ܡܪܢ ܠܐ ܝܠܗ ܒܣܦܪܐ ܕܐܢܬ ܐܡܪܬ ܠܗ ܗܘܡܢܬ ܒܝܗ. ܒܣܦܪܐ ܕܚܙܐ ܡܘ ܒܬ ܥܒܕܬ ܩܐ ܐܚܘܢܘܟ، ܘܕܐܟܝ ܦܠܚܬ ܕܡܢܝܚܬ ܠܐܚܘܢܘܟ ܐܝܟ ܕܡܪܢ ܩܡ ܡܢܝܚ ܠܘܟ ܡܢ ܟܠ ܫܘܚ. ܡܢ ܗܕܟܐ ܐܚܘܢܘ̈ܬܝ، ܗܘܝܬܘܢ ܟܠ ܡܢܕܝ ܠܒܘܟܘܢ ܦܬܝܚܐ، ܝܗܒܢ̈ܐ. ܡܢܝ ܕܝܠܗ ܒܛܠܒܐ ܡܢܘܟ ܗܒܠ ܠܗ. ܐܢ ܝܠܗ ܗܡܙܡܢ، ܐܢ ܝܠܗ ܙܘܙܐ، ܐܢ ܝܠܗ ܚܕ ܡܢܕܝ ܕܐܝܬܠܘܟ ܙܘܕܐ ܝܠܗ ܗܒܠ، ܘܠܐ ܡܦܫܡܬ ܠܐܚܘܢܘܟ ܒܪܫ ܡܢܕܝܢ̈ܐ ܒܛܝܠܐ. ܒܚܫܒܬ ܒܙܒܢܐ ܡܢܕܝ ܝܢ ܒܐܬܝܐ ܝܠܗ ܩܕܡܬܐ ܓܘ ܐܬܪܐ ܐܝܟ ܕܐܙܠܬ ܗܘܐ، ܐܙܠܚ ܗܘܐ ܠܫܘܩܐ ܝܢ ܠܒܙܪܐ، ܚܙܚ ܗܘܐ ܡܢܕܝ 18، 20 ܕܝܢܪ̈ܐ ܝܗܘܐ. ܟܡܐ ܣܘܕܢܬܐ ܝܠܗ ܐܝܓܗ ܕܝܕܥܚ ܐܢܝ ܐܢܫ̈ܐ ܣܢܝܩܐ ܝܢܐ، ܗܘ ܐܡܪ 18 ܐܢܐ ܝܗܒܢ 20. ܝܢ ܐܢܝ ܛܠܒܐ ܝܢܐ ܙܘܙ̈ܐ ܓܘ ܥܘܡܪܐ، ܝܗܒܢ ܠܗܘܢ، ܣܒܒ ܠܐ ܝܢܐ ܐܢܝ ܒܛܠܒܐ ܐܚܘܢܘ̈ܬܝ. ܐܠܐ ܡܪܢ ܒܐܡܪܐ ܡܬܒܘܢ، ܡܝܬܘܢ ܡܥܣܪܘܟܘܢ، ܡܬܒܘܢ ܠܚܡܐ ܥܠ ܣܘܦܪܝ. So، ܐܢܝ ܙܘܙ̈ܐ ܕܝܢܐ ܒܚܫܐ، ܟܠܗ ܩܐ ܚܩܪܐ ܕܡܪܢ ܝܢܐ ܘܩܐ ܒܢܝܢܐ ܕܥܕܬܐ، ܩܐ ܒܢܘܢ̈ܐ ܕܒܢܘܢܘܟܘܢ ܒܬ ܗܘܝ. ܗܘܚ ܝܗܒܢ̈ܐ ܓܘ ܟܠ ܡܢܕܝ. ܛܠܒܐ ܝܠܗ ܚܕ ܡܣܟܢܐ، ܚܕ ܡܢ ܕܐܢܝ refugee ܕܝܢܐ ܒܐܬܝܐ ܚܕܬܐ، ܕܝܢܐ لاجئين، ܚܘܫܘܢ ܣܚܒܪܘܢ ܠܗܘܢ، ܗܒܠܘܢ ܠܗܘܢ ܓܘܠ̈ܐ ܐܝܬܠܘܟܘܢ، ܡܐܟܘܠܬܐ، ܙܘܙ̈ܐ، ܐܢ ܝܢܐ ܣܢܝܩܐ ܓܡܥܘܢ ܠܗܘܢ، ܚܘܫܘܢ ܗܒܠܘܢ ܠܗܘܢ ܠܒܐ ܕܪܫܝ، ܠܐ ܝܢܐ ܒܓܢܗ. ܣܒܒ ܡܪܢ ܐܡܝܪܗ ܩܐ ܒܢܝ̈ ܝܣܪܝܠ ܕܟܘܪܘܢ ܕܓܪ̈ܝܒܝܐ ܝܬܘܢ ܐܘܦ ܐܚܬܘܢ ܓܘ ܐܪܥܐ ܕܡܨܪܝܢ. ܕܟܘܪܘܢ ܐܘܦ ܐܚܬܘܢ ܐܚܘܢܘ̈ܬܝ ܕܝܬܘܢ ܗܘܐ، ܐܝܟ ܕܝܠܗ ܒܐܡܪܐ ܡܪܝ ܦܛܪܘܣ، ܕܠܐ ܐܠܗܐ، ܢܘܟܪܝܐ ܝܬܘܢ ܡܢ ܩܘܠܐ ܕܐܠܗܐ، ܩܡ ܓܡܥ ܠܘܟܘܢ ܡܪܢ. ܟܡܐ ܒܘܫ ܪܒܐ ܐܕܝܘܡ ܝܘܡܐ ܓܪܓ ܓܡܥܚ ܠܐܚܘܢܘ̈ܬܢ ܘܡܟܪܙܚ ܗܡܙܡܢ ܕܐܠܗܐ ܘܝܗܒܚ ܠܗܘܢ. ܠܒܐ. ܪܚܩܘܢ ܐܚܘܢܘ̈ܬܝ ܡܢ ܡܢܚܣܬܐ ܪܒܐ ܘܟܝܢܐ ܘܟܪܒܐ. ܡܐܟ ܕܡܨܝܬܘܢ، ܗܘ ܕܒܥܐ ܡܢܚܣ، ܒܐܡܪܐ ܩܪܝ ܠܗ ܐܚܘܢܘܟ ܗܡܙܡ ܡܢܗ ܒܠܫܢܐ ܒܣܝܡܐ، ܒܪܟܟܐ ܓܢܗ ܘܒܬ ܩܒܠܐ. ܐܚܟܝ ܚܕ ܚܕ ܓܗ̈ܐ ܨܦܝܝ ܝܠܗ ܐܢ ܗܘܐ ܚܕ ܟܗܢܐ ܝܢ ܡܫܡܫܢܐ ܕܡܢܚܣ ܩܡ ܟܠܗ ܒܠܫܢܐ ܒܣܝܡܐ، ܩܕ ܝܠܦܝ ܐܚܪܢܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܩܐ ܛܝܡܬܐܘܣ، ܡܢܚܣ ܘܡܠܦ، ܩܕ ܗܘܝ ܓܘ ܠܒܐ ܕܐܚܪܢܐ ܙܕܘܥܬܐ ܘܝܕܥܝ، ܩܕ ܗܘܝ ܗܡܫܐ healthy ܒܗܝܡܢܘܬܐ، ܗܘܝ ܕܟܝܐ ܒܗܝܡܢܘܬܐ، ܗܘܝ ܨܚ ܒܗܝܡܢܘܬܐ، ܠܐ ܗܘܝ ܥܠܕܘܝܐ ܓܢܗ. ܡܢܚܣܬܐ ܨܦܝܝ ܝܠܗ ܒܣ ܒܠܫܢܐ ܒܣܝܡܐ ܗܘܝܐ، ܕܡܨܐ ܝܗܒܐ ܠܒܐ ܩܐ ܕܗܘ ܕܝܠܗ ܦܝܫܐ ܡܘܢܚܣܐ ܘܝܠܦ ܡܢܗ، ܠܐ ܩܒܠ ܠܗ ܒܪܡܘܬܐ ܘܟܪܒܐ. ܘܠܐ ܗܘܝܬܘܢ ܛܪܛܡܢ̈ܐ. ܪܚܩܘܢ ܙܐ ܡܢ ܛܪܛܡܬܐ ܐܚܘܢܘ̈ܬܝ، ܥܠ ܚܕ ܥܕܢܐ ܕܐܙܠܝܬܘܢ ܗܐ، ܐܝܟܐ ܝܬ ܗܘܐ ܘܐܢܬ ܩܡܘ ܠܐ ܝܬ ܗܘܐ ܐܬܝܐ ܘܐܢܝ ܟܡܐ ܫܢ̈ܐ ܠܐ ܚܙܝܘܟ ܐܢܝ. ܐܝܓܗ ܕܝܬܘܢ ܒܚܙܝܐ ܚܕ ܒܐܬܝܐ ܠܥܘܡܪܐ، ܚܕܝܡܘܢ ܘܫܟܪܘܢ ܠܡܪܝܐ ܘܫܒܚܘܢ ܫܡܗ، ܐܡܘܪ ܐܗܐ ܐܢܫܐ ܛܠܝܩܐ ܝܗܘܐ، ܦܝܫܠܗ ܡܫܝܚܐ، ܡܝܬܐ ܝܗܘܐ، ܦܝܫܠܗ ܡܘܚܝܐ. ܚܕܝܡܘܢ، ܗܒܠܘܢ ܫܘܒܚܐ ܩܐ ܡܪܝܐ ܗܘ ܕܓܡܥ. ܘܠܐ ܐܬܝ ܒܝܬܘܢ ܘܐܡܪܝܬܘܢ ܐܝܟܐ ܝܬ ܗܘܐ ܘܕܚܡܢܘܟ ܐܬܝܐ، بالعكس ܐܡܪܬ ܫܟܝܪܐ ܫܡܐ ܕܡܪܝܐ ܕܝܘܬ ܠܐܟܐ ܐܕܝܘܡ. ܘܗܡܫܐ ܒܥܝܚ ܚܙܚ ܠܘܟ، ܣܒܒ ܒܚܕܚ ܒܝܘܟ، ܐܝܟ ܕܡܪܢ ܝܢܐ ܚܕܐ ܒܝܘܟ. ܪܘܩܘܢ ܙܐ ܐܚܘܢܘ̈ܬܝ ܡܢ ܬܠܡܬܐ ܪܒܐ. ܣܒܒ ܬܠܡܬܐ ܨܦܝܝ ܝܠܗ، ܒܣ ܓܪܓ ܗܘܝܐ ܒܚܕܐ ܐܘܪܚܐ ܪܒܐ ܒܣܡܬܐ، ܩܐ ܚܕ ܥܕܢܐ ܪܒܐ ܟܪܝܬܐ ܩܕ ܠܐ ܬܠܩܐ ܗܝ ܓܢܐ ܘܩܛܥܐ ܗܝܒܝܗ ܡܢ ܚܝ̈ܐ. ܘܐܢܝ ܕܗܕܕܝ ܘܬܠܡܝ ܘܒܥܝ ܫܩܠܝ ܟܝܢ ܘܒܥܝ ܫܩܠܝ ܬܘܠܐ. ܐܚܘܢܘ̈ܬܝ، ܐܝܐ ܠܐ ܝܠܗ ܐܘܪܚܐ ܕܡܫܝܚܝܘܬܐ. ܟܠ ܡܢܕܝ ܐܝܬ ܠܗ ܩܝܣ. ܓܪܒܚ ܓܡܥܚ ܟܡܐ ܕܡܨܚ ܒܢܘܢ̈ܐ ܕܡܪܢ ܒܚܘܒܐ ܘܪ̈ܚܡܐ ܘܡܠܦܚ ܠܗܘܢ ܐܘܪܚܐ ܛܒܬܐ ܒܠܫܢܐ ܒܣܝܡܐ ܘܒܝܠܦܝ. ܠܐ ܗܘܝܬ ܩܫܝܐ ܐܚܘܢܝ ܓܘ ܚܝܘܬܘܟ ܝܢ ܚܬܝ. ܠܐ ܗܘܝܬ ܩܫܝܬܐ ܥܡ ܚܬܟ ܕܝܠܗ ܚܕܪܘܢܟ ܕܠܐ ܚܣܪܬ ܠܗ. ܣܒܒ ܐܢ ܚܕ ܒܪܢܫܐ ܒܐܬܝܐ ܠܥܘܡܪܐ، ܘܐܢ ܐܢܐ ܐܬܐ ܠܝ ܗܘܐ ܠܝ ܩܫܝܐ ܥܡܗ، ܒܠܟܐ ܚܣܪܢ ܐܗܐ ܓܢܐ، ܐܗܐ ܓܢܐ ܕܪܒܐ ܚܙܐ ܠܢ ܚܣܝܪܐ ܠܢ ܡܢ ܒܬܪ ܡܠܦܢܘܬܐ، ܡܢ ܒܬܪ ܐܘܪܚܐ ܕܗܡܙܡܬܐ ܡܢ ܐܢܫ̈ܐ ܕܠܐ ܝܗܘܐ ܨܦܝܝ ܚܣܝܪܐ ܠܢ، ܡܢ ܒܬܪ ܐܢܝ ܕܝܢܐ ܫܩܝܠܐ ܫܘܠܛܢܐ، ܕܠܐ ܝܕܥ ܠܗܘܢ ܡܦܠܚܝ ܠܗ، ܐܠܐ ܡܘܦܠܚ ܠܗܘܢ ܐܝܟ ܚܕ ܐܢܫܐ ܡܪܐ ܫܘܠܛܢܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܩܐ ܕܐܢܝ ܕܝܢܐ ܝܬܝܒܐ ܥܠ ܟܘܪ̈ܣܘܬܐ، ܒܐܡܪܐ ܠܐ ܗܘܝܬܘܢ ܐܝܟ ܐܢܫ̈ܐ ܝܬܝܒܐ ܥܠ ܟܘܪܣܝܐ، ܝܥܢܝ ܫܠܝܛܢ̈ܐ، ܐܠܐ ܡܟܝܟ̈ܐ ܐܝܟ ܡܪܘܟܘܢ ܕܝܗܘܐ ܡܟܝܟܐ ܕܗܡܫܐ ܓܘ ܛܝܦܐ ܝܗܘܐ، ܗܡܫܐ ܛܥܢܐ ܝܗܘܐ ܚܫܐ. ܘܐܝܓܗ ܕܡܢܚܣ ܗܘܐ ܡܪܢ ܩܐ ܬܠܡܝ̈ܕܐ، ܡܢܚܣ ܗܘܐ ܒܠܫܢܐ ܒܣܝܡܐ. ܐܚܟܝ ܡܪܢ ܐܡܝܪܗ، ܓܢܬ̈ܐ ܐܬܐ ܠܝ ܕܡܚܝܢ، ܠܐ ܬܠܩܢ. ܓܡܥܢ، ܠܐ ܕܒܪܒܙܢ. ܗܘ ܕܥܒܕ ܠܗܘܢ ܐܢܝ، ܓܡܥ ܘܡܚܐ، ܗܘ ܝܠܗ ܪܓܐ ܘܦܠܚܐ ܘܚܠܡܬܟܪ ܕܡܪܢ ܫܪܝܪܐ. ܗܘܝܬܘܢ ܗܡܫܐ ܡܟܝܟ̈ܐ. ܟܠܢ ܟܪܒܚ، ܟܪܘܒܘܢ ܘܠܐ ܚܛܝܬܘܢ. ܟܪܘܒܘܢ ܩܕܡܝܬܐ ܥܠ ܓܢܬܘܟܘܢ، ܘܟܪܘܒܘܢ ܐܝܟܐ ܕܝܬܘܢ ܒܚܙܝܐ ܡܢܕܝ ܚܠܛܐ. ܚܘܫܘܢ ܘܡܠܦܘܢ ܒܠܫܢܐ ܒܣܝܡܐ. ܠܐ ܥܒܪܐ ܫܡܫܐ ܥܠ ܟܪܒܘܟܘܢ. ܗܘܝ ܡܟܝܟܐ ܩܕ ܚܙܝ ܒܝܘܟ ܪܘܚܐ ܡܟܝܟܬܐ، ܘܚܙܐ ܠܗ ܡܪܢ ܓܘ ܦܪܨܘܦܘܟ، ܘܚܕܝ ܐܝܡܢ ܕܐܬܐ ܝܬܒܝ ܟܣܠܘܟ ܘܠܐ ܥܪܩܝ ܡܢܘܟ. ܘܐܝܓܗ ܕܒܥܝܬ ܡܢܚܣܬ ܚܕ ܐܢܫܐ ܘܡܠܦܬ، ܗܡܫܐ ܚܙܝ ܗܘ ܡܢܕܝ ܛܒܐ ܕܥܒܕ ܠܗ ܩܐ ܡܪܢ، ܘܡܪ ܒܣܡܐ ܓܢܘܟ، ܪܒܐ ܫܘܠܐ ܫܦܝܪܐ ܕܥܒܕܐ. ܚܩܪܐ ܠܡܪܢ ܗܘ ܕܝܠܗ ܝܗܒܐ ܩܐܠܘܟ ܐܗܐ ܡܘܗܒܬܐ ܕܦܠܚܬ ܠܗ ܘܕܘܪ ܗܡܙܡ ܠܚܠܛܐ ܕܝܗ ܩܕ ܐܘܦ ܗܘ ܡܕܪܙ ܠܗ. ܗܝ ܥܕܢܐ ܒܚܙܝܬܘܢ ܐܢܝ ܐܢܫ̈ܐ ܒܫܪܝ ܒܢܝܐ ܓܘ ܚܝܘܬܐ ܪܘܚܢܝܬܐ، ܒܫܪܝ ܒܐܬܝܐ ܠܩܕܡܐ، ܒܫܪܝ ܫܚܠܘܦܐ، ܒܫܪܝ ܒܝܠܦܐ ܡܢܘܟ. ܣܒܒ ܐܢ ܐܢܬ ܗܘܐ ܠܘܟ ܡܠܚܐ ܘܐܢܬ ܗܘܐ ܠܘܟ ܒܗܪܐ ܓܘ ܕܗܝ ܕܘܟܬܐ ܕܝܘܬ ܓܘܗ، ܚܕܪ̈ܘܢܘܟ ܐܢ ܐܚܘܢܘ̈ܬܘܟ ܟܠܗ ܠܐ ܝܢܐ ܓܘܓܐ ܕܘܙ، ܒܫܩܠܝ ܘܒܬ ܦܝܫܝ ܒܘܗܪܢܐ ܚܫܟܐ ܕܓܘ ܠܒܘ̈ܬܐ، ܘܒܬ ܫܚܠܦܝ، ܒܬ ܗܘܝ ܡܠܚܐ، ܒܬ ܫܩܠܝ ܡܢ ܡܠܚܐ ܕܝܘܟ، ܒܬ ܗܘܝ ܐܘܦ ܐܢܝ ܡܠܚܐ ܩܐ ܐܚܪ̈ܢܐ. ܗܘܝܬܘܢ ܗܡܫܐ ܗܕܟܐ، ܗܡܫܐ ܕܦܐܫ ܚܩܝܪܐ ܫܡܐ ܕܡܪܢ ܓܘ ܚܝܘܬܘܟܘܢ، ܘܦܐܫ ܡܩܘܕܫܐ ܫܡܐ ܕܡܪܢ ܒܝܢ ܗܝ ܥܕܢܐ. ܕܐܟܝ ܒܐܡܪܐ ܦܐܫ ܡܩܘܕܫܐ ܫܡܘܟ، ܝܥܢܝ ܡܘ؟ ܝܥܢܝ ܦܐܫ ܡܩܘܕܫܐ ܫܡܘܟ ܐܝܓܗ ܕܝܘܚ ܥܒܕܐ ܗܡܙܡܢ ܕܝܘܟ ܐܢܝ ܕܡܩܕܫܢܢ. ܐܚܢܢ ܐܝܓܗ ܕܡܩܕܫܚ، ܦܝܫܚ ܡܩܘܕܫ̈ܐ ܒܗܡܙܡܢ ܕܡܪܢ، ܘܐܝܓܗ ܕܐܚܪ̈ܢܐ ܐܢܫ̈ܐ ܒܫܡܥܐ ܝܢܐ ܗܡܙܡܢ، ܐܘܦ ܐܢܝ ܦܝܫܐ ܝܢܐ ܡܩܘܕܫ̈ܐ ܒܗܡܙܡܢ ܕܡܪܢ. ܠܐܟܐ ܦܝܫܐ ܝܠܗ ܚܩܝܪܐ ܘܡܩܘܕܫܐ ܫܡܐ ܕܡܪܢ ܓܘ ܚܝܘܬܢ، ܓܘ ܚܝܘܬܐ ܕܐܚܪ̈ܢܐ. ܕܡܪܝܐ ܐܠܗܐ ܝܗܒܠ ܩܕܝܫܘܬܐ، ܐܚܢܢ ܠܐ ܡܨܚ ܫܩܠܚ ܠܗ ܩܕܝܫܘܬܐ. ܣܒܒ ܩܕܝܫܘܬܐ ܐܬܝܐ ܡܢ ܩܕܝܫܐ، ܗܘ ܕܝܗܒܠ. ܘܐܝܓܗ ܕܡܪܢ ܫܪܐ ܓܘ ܚܕ ܒܝܬܐ، ܟܐ ܡܩܕܫ ܠܗ ܘܟܐ ܡܩܕܫ ܠܕܐܢܝ ܕܓܘܗ، ܘܟܐ ܡܩܕܫ ܠܟܠ ܡܢܕܝ. ܐܝܓܗ ܕܫܪܐ ܓܘ ܦܓܪܘܟ ܡܪܢ، ܒܬ ܡܩܕܫ ܠܘܟ، ܘܐܢܝ ܕܝܬܒܝ ܡܢܘܟ ܘܫܡܥܝ ܗܡܙܡܢܘܟ ܦܝܫܝ ܡܩܘܕܫ̈ܐ ܒܗܡܙܡܢ ܕܝܠܗ ܦܠܚܐ ܓܘܘܟ، ܗܝ ܕܝܠܗ ܗܡܙܡܢ ܕܐܠܗܐ. ܕܗܘܝܬܘܢ ܚܕ ܓܢܐ ܘܚܕ ܪܘܚܐ ܘܚܕ ܦܓܪܐ ܩܐ ܚܩܪܐ ܕܡܪܢ. ܗܡܫܐ ܐܝܓܗ ܕܥܒܕܝܬܘܢ ܡܢܕܝ ܓܘ ܚܝܘܬܘܟܘܢ، ܠܐ ܐܡܪܝܬܘܢ ܐܢܐ ܥܒܕ ܠܝ، ܐܡܪܝܬܘܢ ܡܪܢ، ܒܪܝܟܐ ܝܠܗ ܫܡܗ، ܗܘ ܕܩܡ ܝܗܒܠܢ ܚܝܠܐ ܕܥܒܕܚ ܠܗ. ܐܢ ܝܠܗ ܒܝܕܥܬܐ، ܒܪܝܟܐ ܝܠܗ ܫܡܐ ܕܡܪܢ ܝܗܒܢܐ ܕܥܩܠܕܪܘܬܐ ܘܝܕܥܬܐ. ܣܒܒ ܥܩܠܕܪܘܬܐ ܘܝܕܥܬܐ ܝܠܗ ܐܬܝܐ. ܒܪܝܟܐ ܝܠܗ ܫܡܐ ܕܡܪܢ ܩܡ ܓܒܐ ܠܢ ܩܐ ܚܝܘܬܐ ܕܟܪܣܛܝܢܘܬܐ. ܡܫܒܚܘܢ ܘܒܪܟܘܢ ܫܡܐ ܕܡܪܢ ܓܘ ܟܠ ܡܢܕܝ. ܒܪܝܟܐ ܝܠܗ ܫܡܐ ܕܡܪܢ ܩܡ ܝܗܒܠܢ ܐܗܐ ܠܚܡܐ ܕܝܘܬ ܐܟܠܢ، ܠܕܐܗܐ ܣܘܦܪܐ ܕܩܡ ܡܬܒ ܠܗ ܩܐܢ، ܠܕܐܗܐ ܚܝܘܬܐ ܕܝܠܗ ܫܒܝܩܢ ܗܠ ܐܕܝܘܡ ܝܘܡܐ ܚܝܐ. ܒܪܝܟܐ ܝܠܗ ܫܡܐ ܕܡܪܢ ܕܩܡ ܝܗܒܠܢ ܨܚܘܬܐ ܕܠܐ ܝܘܚ ܡܪ̈ܥܢܐ، ܘܐܢ ܝܘܚ ܡܪ̈ܥܢܐ ܘܚܝܐ ܝܘܚ، ܒܪܝܟܐ ܝܠܗ ܫܡܐ ܕܡܪܢ ܩܡ ܝܗܒܠܢ ܡܪܥܐ ܓܘ ܚܝܘܬܢ ܕܡܪܥܫ ܠܢ ܥܠ ܚܠܛܢܝܘܬܐ ܕܝܢ ܘܦܐܫ ܚܩܝܪܐ ܫܡܗ. ܗܕܟܐ ܕܫܒܚܚ ܠܗ ܟܠ ܝܘܡܢ̈ܐ ܕܡܪܢ ܘܐܝܩܘܝܬܢ، ܕܐܡܪܚ ܡܪܢ ܐܘܢ ܒܬ ܒܣܡ ܘܐܘܢ ܒܬ ܫܪܐ ܠܗܘܢ ܟܠ ܐܝܩܘܝܬܢ، ܐܢ ܝܢܐ ܫܘܠܐ، ܐܢ ܝܢܐ ܡܢܕܝܢ̈ܐ ܕܝܘܚ ܥܒܪܐ ܒܝܗ ܓܘ ܚܝܘܬܢ، ܐܢ ܝܢܐ ܥܣܩܘܝܬ̈ܐ ܒܝܢ ܓܘܪܐ ܘܒܟܬܐ. ܨܠܘܢ ܐܚܘܢܘ̈ܬܝ، ܠܐ ܪܦܝܬܘܢ ܗܝܒܝܘܟܘܢ ܥܠ ܒܪܢܫܐ ܕܐܬܐ ܫܪܐ ܠܘܟܘܢ. ܩܕܡܝܬܐ، ܨܠܘܢ ܛܠܘܒܘܢ ܡܪܢ، ܐܢ ܝܬ ܟܗܢ̈ܐ ܚܘܫܘܢ ܟܣ ܟܗܢ̈ܐ، ܚܘܫܘܢ ܟܣ ܚܕ ܐܢܫܐ ܕܝܠܗ ܙܕܝܥܢܐ ܕܐܠܗܐ ܕܝܗܒܠ ܠܘܟܘܢ نصيحة، ܕܡܚܙܐ ܠܘܟܘܢ ܪܙܝܘܬܐ ܕܡܪܢ ܡܘ ܝܠܗ. ܒܢܘܢܘܟܘܢ، ܒܢܬܘܟܘܢ، ܒܚܙܝܐ ܝܬܘܢ ܠܐ ܝܢܐ ܡܫܬܡܥܢ̈ܐ، ܛܠܘܒܘܢ ܡܪܢ ܕܫܚܠܦ ܠܗ ܚܝܘܬܐ. ܐܚܟܝ ܡܢ ܩܕܡ ܛܠܒܝܬܘܢ ܚܙܝܡܘܢ ܚܝܘܬܘܟܘܢ ܩܕܡܝܬܐ ܕܐܟܝ ܝܠܗ. ܨܦܘܢ ܩܕܡܝܬܐ ܐܢܝ ܐܝܩܘܝܬ̈ܐ ܘܚܠܛܢܝܘܬܐ ܓܘ ܚܝܘܬܘܟܘܢ ܩܕ ܡܨܝܬܘܢ ܡܕܪܙܝܬܘܢ ܚܝܘܬܐ ܕܒܢܘܢܘܟܘܢ. ܛܠܘܒܘܢ، ܫܟܪܘܢ، ܫܩܘܠܘܢ ܚܫܐ ܕܚܕ ܗܘ ܐܚܪܢܐ ܐܚܘܢܘ̈ܬܝ ܓܘ ܚܝܘܬܘܟܘܢ، ܕܚܕܐ ܒܝܘܟܘܢ ܡܪܢ ܐܝܟ ܕܗܘ ܫܩܠ ܠܗ ܚܫܘܟܘܢ. ܘܨܠܝܡܘܢ ܗܡܫܐ، ܘܬܘܡܘܢ ܡܢ ܐܢܫ̈ܐ ܡܟܝܟ̈ܐ ܘܡܢ ܐܢܫ̈ܐ ܪ̈ܡܐ ܘܫܘܗܪ̈ܢܐ ܪܚܩܢ، ܣܒܒ ܠܐ ܝܠܗ ܦܝܬܘܢ ܡܢܕܝܢ̈ܐ ܛܒ̈ܐ. ܗܘܝܬ ܗܡܫܐ ܚܕܝܐ، ܚܕܝܐ ܝܘܚ ܒܡܪܢ ܐܚܢܢ ܝܫܘܥ ܡܫܝܚܐ. ܟܠ ܡܢܕܝ ܥܒܪܐ ܓܘ ܚܝܘܬܐ ܥܣܩܐ ܝܠܗ ܘܝܘܡܐ ܠܝܘܡܐ ܒܘܫ ܒܚܪܒܐ. ܐܠܐ ܚܕܝܡܘܢ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܥܡܢ، ܘܩܘܠܐ ܕܝܗ ܗܡܫܐ ܗܠ ܐܒܕ. ܝܐ ܡܪܢ ܐܝܟ ܕܝܗܒܠ ܩܘܠܐ ܐܠܗܐ ܝܠܗ ܘܟܐ ܡܟܡܠ. ܘܐܝܓܗ ܕܫܩܠ ܠܗ ܐܢܫܘܬܐ ܘܗܘܡܙܡ ܠܗ ܡܢܢ ܐܝܟ ܒܪܢܫܐ ܩܡ ܡܕܥ ܠܢ ܐܢܫܘܬܐ ܐܝܬ ܠܗ ܪܒܐ ܙܒܘܢܝܬ̈ܐ ܓܘ ܚܝܘܬܗ. ܐܝܢܐ ܩܡ ܡܚܙܐ ܠܢ ܕܐܟܝ ܗܘ ܓܠܒ ܠܗ، ܐܘܦ ܐܚܢܢ ܡܨܚ ܓܠܒܚ. ܡܢܝܚ ܓܢܬ̈ܐ ܘܠܐ ܙܕܥܬ ܡܢ ܓܢܘܟ ܐܚܘܢܝ، ܘܢܟܦܬ ܕܗܡܙܡܬ ܠܗ ܗܡܙܡܢ ܕܡܪܢ ܐܝܟܐ ܕܝܘܬ ܝܬܝܒܐ، ܐܠܐ ܡܠܦ ܐܘܪܚܐ ܕܚܝ̈ܐ، ܩܕ ܚܝܝ ܐܢܝ ܕܝܢܐ ܒܫܡܥܝܘܟ. ܐܢ ܡܢ 10 ܬܪܝ ܓܢܬ̈ܐ ܕܥܪܝ ܘܬܘܒܝ ܘܝܗܒܝ ܚܩܪܐ ܩܐ ܡܪܝܐ، ܓܘܪܐ ܝܠܗ ܟܠܝܠܘܟ ܓܘ ܡܠܟܘܬܐ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܗܕܝܐ ܘܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.